ຍາຍຈ້ອຍເອີຍ ອຸ້ຍ ເອີ້ນກໍບໍ່ຫັນ. ໄດ້ຂ່າວວ່າຂາຍຄວາຍໄດ້ 10,000 ນີ້ ຊິມາຢືມແດ່ນາ ຍາຍຈ້ອຍ. ໂອ້ ທຳເປັນບໍ່ໄດ້ຍິນຄັກເນາະ. ໂອ້ຍ ຂາຍຄວາຍໄດ້ 10,000 ແຕ່ແມ່ນມັນໂດ່ງດັງແທ້ເນາະ ພີ່ນ້ອງເອີຍ. ບໍ່ຄິດວ່າກັນຊື້ໃຫ້ລູກໃຫ້ຫຼານໃສ່ສອງມື້ກໍເບິດຈ້ອຍ. ຊຸດນັກຮຽນແດ່ ເກີບແດ່ ເສື້ອຊຸດ ອຸ້ຍ ມີແຕ່ແນວແພງໆ ອີ່ພໍ່ອີ່ແມ່ເອີຍ ພີ່ນ້ອງເອີຍ. ໃສກໍຊື້ເຂົ້າກິນ ໃສກໍຂອງຕັດເດ້. ບໍ່ສົງສານແມ່ຍາຍຈ້ອຍບໍ? ຄວາຍທໍ່ນີ້ກໍໂດ່ງດັງເນາະ. ອຸດສ່າບໍ່ບອກຜູ້ໃດ ມັນຄືໄດ້ຍິນເລັວແທ້ ພີ່ນ້ອງເອີຍ. ຜູ້ໃດເນາະເປັນຄົນເວົ້ານີ້ເນາະ? ປາຕິໂທ ປາຕິໂທ ມັນຄືໂອ່ງແທ້. ຕັ້ງແຕ່ຂາຍຄວາຍໄດ້ 10,000 ນີ້ ມັນຄືໂອ່ງຄັກໂອ່ງແນ່ເນາະ ຍາຍຈ້ອຍ. ບໍ່ໄດ້ຍິນອີ່ຫຼີນະເນ່ຍ. ອຸ້ຍ ໃຫ້ໜວກອີ່ຫຼີແນ່ນະ ເຮີ ຄົນນີ້ເຮີ. ມີເງິນໝື່ນລະເອີ້ນຖາມບໍ່ປາກວ່ານີ້ແໝ. ໂອ້ ໂອ້ ໃຫ້ໜວກອີ່ຫຼີຊະເນາະ ໃຫ້ໜວກອີ່ຫຼີຊະເນາະ. ໂອ້ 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 ຄັກແລ້ວ ຄັກແລ້ວ. ເອີຍ ພໍ່ອີ່ແມ່ເອີຍ ຄັກແລ້ວອີ່ຫຼີ ອີ່ຫຼີ ໜວກອີ່ຫຼີແນ່ເດີ ນີ້ເດີ.